ལ་དྭགས་པ་ཚང་མ་ཇུ་ལེ་ཝ་ས་ལམ། ཏེ་ནེ་ང་དང་ཚང་མ་མཁྱེན་མཁྱེན་པ་ནོག། ཏེ་ནེ་ང་དང་སྐུ་གཤེགས་བ་ཀུ་ལ་རིན་པོ་ཆེ་ནང་ཡང་ང་དང་ལ་དྭགས་པ་ལི་ཌར་ང་དང་ལི་ཌར་ཚང་མས་ཏེ་ཙ་ནེ་ཐུགས་བསམ་མ་དྲག་པོ་སལ་ལེ། ཏེ་ལ་དྭགས་ལ་ང་དང་UT status with legislature ཁོང་ནེ་ཌི་མཱནྜ་ཅོས་ཀྱག་ལེ། ཏེ་ང་དང་UT with legislature མེ་ནེ་ང་དང་སྟེཊ་ཅིཕ་མི་ནིས་ཊར་ནང་ཡང་ང་དང་རི་པི་རི་ཛེན་ཊེ་ཊིབ་གོ་མེན་ཡོང་ཅེས། ཀ་བོའི་ནང་མི་མང་ལ་ང་དང་ལ་དྭགས་སི་མི་མང་ལ་དབང་ཆ་ཡོང་ཅེས། ཏེ་ང་དང་སེཕ་གཱརྜ་ཐོབ་ཅེས་ཏེ་ཟུག་ཤིག་ཁོང་ལྟ་བ་ཟ་ཏེ་ང་དང་UT ཌི་མཱནྜ་ཅོས་ཀྱག། ཏེ་ནེ་UT ང་དང་དག་ས་ང་དང་དང་UT ཐོབ་སྟེ་ནང་ཏེ་UT ཐོབ་ཁན་བོ་རྐང་པ་ལག་པ་མེད་ཁན་ནི་UT ཙོགས་ཤིག་ཨིན་ཅེས་འདུག་ག། ཀ་བོའི་ནང་ང་དང་དག་ས་མི་མང་ས་ཟེར་ས་མེད་ཀྱག། མི་མང་ལ་ང་དང་རི་པི་རི་ཛེན་ཊེ་ཤན་མེད་ཀྱག། མི་མང་ལ་ཐག་བཅད་བཏང་མི་ཉན་ཅེས་སི་ང་དང་དག་ས་UT ཐོབ་སྟེ་ནོག། ཏེ་ཟུག་ཧ་ལད་ཅིག་ཡོད་ཅེས་པེ་བཞག་སྟེ་ཏེ་ནེ་ང་དང་ལོ་གཉིས་སི་སྔན་ལ་དག་ས་ང་དང་ཚང་མ་སང་སྔན་ལ་ང་དང་ལ་དྭགས་པ་ཡུཐ་ཚང་མས་སིགས་ཤེ་ཌུལ་ལི་ནང་ང་དང་སེཕ་གཱརྜ་ང་དང་ཀོན་སི་ཊི་ཊུ་ཤ་ནལ་སེཕ་གཱརྜ་སལ་ཅེས་སི་ཕི་ཡ་ཁོང་ནེ་ཌི་མཱནྜ་མཛད་ཀྱག། ཏེ་ཌི་མཱནྜ་ཅོ་ཙ་ནེ་ཏེ་ནེ་ཁྱེད་ང་དང་ཏེ་ཙ་ནེ་ཅིག་ང་དང་ལ་དྭགས་པ་འཆུག་སྟེ་ཅེས་འདུག། ཁཱས་ཀར་པོ་ལི་ཊི་ཀལ་པར་ཊི་ཏེ་ཙ་ནེ་ཡོད་ཁན་གུན་BJP ཡ་ཀོང་རེས་ཏེ་ཙ་ནེ་NC ཡང་ཡོད་ཀྱག། PDP ཡང་ཡོད་ཀྱག། ཁོང་ནི་སུའང་ཁོང་ལ་ཅིག་སཔོརޓ་མ་ཅོས་ཏོག་ག། ཏེའོ་མ་ཅོས་པེ་ཏེ་སྟིང་ནེ་ང་དང་སེཕ་གཱརྜ་མི་བཏང་སིགས་ཤེ་ཌུལ་མི་བཏང་མི་ཐོབ་ཅེས་སི་ལྟ་བ་ལེབ་བ་ཅིག། ཏེ་ཁྲིག་སེ་རིན་པོ་ཆེ་ཁོང་ནི་ཨི་ནི་ཤི་ཊིབ་ནན་ཏེ་ང་དང་ཨེ་པེགས་བོ་ཌི་བཙུགས་ཏེ་ནོག། ཏེ་ནེ་ཨེ་པེགས་བོ་ཌི་བཙུགས་ཏེ་ཏེ་ནེ་ང་དང་ལ་དྭགས་ལ་སིགས་ཤེ་ཌུལ་གཏོང་ཟེར་ཏེ་ང་དང་ཌི་མཱནྜ་ཅོས་པ་སང་མི་ནིས་ཊྲི་ཨོཕ་ཧོམ་མི་ཁོང་ནི་བོ་ཏེ་ཁྱེར་རེ་ང་ཟླ་གཉིས་སི་ནང་ང་སིགས་ཤེ་ཌུལ་བཏང་ཟེར་ཏེ་ཁོང་ནི་ཐག་བཅད་ཅོས། ཏེ་སྟིང་ནེ་ང་དང་ཁོང་ནི་ཏེའང་མ་སལ། ཏེ་ནེ་ང་དང་ཏེ་སྟིང་ནེ་ང་དང་ཨི་ཀ་པོ་ལི་ཊི་ཀལ་པར་ཊི་ཁཱས་ཀར་BJP ནང་གོ་མེན་ཏེ་ཚང་མས་ཁོང་ནི་ཟེར། ཁྱོ་ཞ་ཨི་ནང་ལེབ་པ་ཅིག་ཅིག་མ་ནེ་འདུག་མི་ནུག། ཨི་ནང་ཀར་གིལ་པ་མི་ནུག་ཟེར། ཏེ་སྟིང་ནེ་ཏེའོ་ཟེར་པ་སང་ཏེ་ནེ་ང་དང་ཨེ་པེགས་བོ་ཌི་ཀ་ཐུབ་བསྟན་གུན་ནི་ཏེ་ནེ་ཀར་གིལ་པའང་ལང་སྤེ་ར་བཏང་སེ་ཚང་མ་འཛོམས་ཏེ་ཨེ་པེགས་བོ་ཌི་ནང་ཀར་གིལ་ཌེ་མོ་ཀྲེ་ཊིག་ཨེ་ལའེན་སི་སྤེ་ར་བཏང་སེ་ཏེ་ནེ་ང་དང་ཐག་བཅད་སོང་སྟེ་ནོག། ཀར་གིལ་ལེབ་པོ་ནི་ཁོང་ནི་ཌི་མཱནྜ་སྟེཊ་ཨིན་ནོག། ང་དང་ལེ་ཇིས་ལེ་ཅར་ཨིན་ནོག། སྟེཊ་ཙོགས་ཨིན་ནོག། ཏེ་ནེ་ཉམ་པོ་སིགས་ཤེ་ཌུལ་ཨིན་ནོག། ཏེ་ནེ་ཉམ་པོ་པར་ལི་མེན་ནི་སིཊ་གཉིས་ང་དང་ལ་དྭགས་ལ་ཐོབ་དགོས་ཨིན་ཟེར་རེ་ཚང་མ་གཅིག་སྒྲིལ་སོང་སྟེ་ཏེ་ནེ་ང་དང་ཨེ་པེགས་བོ་ཌི་ནང་ཏེ་ཚང་མས་ང་དང་ཐག་བཅད་ཅོ་ས། ཏེ་ཐག་བཅད་བཏང་ཙ་ནེ་ཏེ་ནེ་ཁཱས་ཀར་ང་དང་ཀ་ཐུབ་བསྟན་ལེས། 1st August ལ་ཀའོ་ཁྱེར་ཏེ་ན་ང་དང་སན་ཌེ་ཨིན་པིན། གཟའ་ཉི་མ་ཨིན་པིན། གཟའ་ཉི་མའི་ཞག་ག་མི་ཊིང་བོ་ཁཱས་ཀར་ང་དང་འཇམ་དབྱངས་ཚེ་རིང་རྣམ་རྒྱལ་MP སཱབ་ལྡི་ལི་ན་ནོག། ཁོང་ཨ་ཊེནྜ་ཅོ་ཉན་ཅེས་སི་ཕི་ཡ་མིང་ནང་སན་ཌེ་ཞག་ག་བོས། ལེ་ཀིན་MP སཱབ་ཏེ་ན་ཁོང་འབྲེལ་མ་ཡིན་མ་ཡོངས་མ་ལེབ། ཏེ་ནེ་ང་དང་CEC ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་སཱབ་སྐྱོད། ཁོང་སྐྱོད་དེ་ནང་ཁོང་ནི་ཨ་ཀ་ཁོང་ནི་ང་མི་ཊིང་ཡོད་མོལ་ཏེ་ཁོང་ནི་ཏེ་ནེ་ཀ་ཁོང་རང་ཐུགས་དམ་བོ་བོར་ཏེ་བོར་ས་ནེ་ཁོང་ནི་ཡུ་མོལ་གི་ང་ཡ་ཁྱེར་ཏེ་ནང་ཅི་ཐག་བཅད་བཏང་ནང་ང་ཉ་ན་ཉེ་ཞ་ནང་ཉམ་པོ་ཨིན། ཏེ་ནེ་ངའི་MP འཇམ་དབྱངས་ཚེ་རིང་རྣམ་རྒྱལ་ནང་ཁོང་ཕོན་ནི་ཀ་སྤེ་ར་བཏང་སྤིན། ཏེ་ནེ་ཁོང་ནི་ཡུ་མོལ་ལ་རག་གི་ཀི་ཞ་ཅི་ཐག་བཅད་བཏང་ནང་ང་ཉམ་པོ་ཨིན་མོལ་ཏེ་ཁོང་ནི་ཏེའོ་མོལ་ལ་ནང་ཏེ་ནེ་ང་ཨ་ཀ་མི་ཊིང་ཞིག་ཡོད་ཟེར་ཏེ་ཁོང་སྐྱོད། ཏེ་སྟིང་ནེ་དང་སྟིང་ནེ་ང་དང་ཨན་ཨེམ་པློའི་མེནཊ་ནི་ཨིན་ཌས་ཧོ་ཊེལ་ལི་ཏེ་ཀ་མི་ཊིང་ཆ་ཙ་ནེ་ང་དང་ཨ་ཤབ་བར་ཤ་སཱབ་བི་ཁོང་ནི་ཏེ་ཀ་ཨིན་ན་རི་པིཊ་ཅོས་ཀི་CEC སཱབ་བི་ཁོང་ཨི་ཟུག་མོལ་ཏེ་སྐྱོད་དེ་ཨིན། ཁོང་ནི་ཏེ་སྟིང་ནེ་ཁོང་ཏེ་ཀ་ཀུ་ཅོ་མང་པོ་ཤོར། ཏེ་ཙ་ནེ་ཀུ་ཅོ་ཤར་ཙ་ནེ་CEC སཱབ་བི་ཏེ་ལ་ཇ་བཱབ་མ་སལ། ངས་ཡུ་ཁོང་ང་ཞུ་བ་ཅན་ཉེ་རང་ཡུ་མོལ། ཉེ་རང་ཡུ་མོལ་པིན་ན་མ་མོལ་པིན་ཨ་ཀ་ཏེ་མི་ཊིང་ཨིན་ན་KDA ནང་ཨེ་པེགས་བོ་ཌི་ཅོ་ཙ་ན་ཨིན་ཌྲེ་གོན་ཧོ་ཊེལ་ཨིན་ན། ཏེ་ནེ་ཏེའོ་མན་པ། ཏེ་ནེ་ང་དང་ཡང་ཏེ་སྟིང་ནེ་ང་དང་དག་ས་ཧོམ་མི་ནིས་ཊར་ཡོངས་སེ་Minister of Home for State ནི་ཏིན་དར་རའི་ཁོང་སྐྱོད་དེ་ཨི་ཀ་ང་དང་མི་ཊིང་ཅོ་ཙ་ན་KDA ནང་ཁོང་སང་ཡུ་མོལ་ལེ་སྐྱོད་ཀི་ང་མགྱོགས་པ་ཨིན་ན་ཐག་བཅད་ཅོས་སེ་ཉེ་ཞང་ཚང་མ་བོད་ཨིན་ཟེར་ཏེ། ད་ང་དང་ལོ་གཉིས་པ་ལེབ་ཚར། ཟླ་གཉིས་བུད་དེ་ད་ལོ་གཉིས་པའི་ནང་ལེབ། དག་ས་ང་དང་KDA ནང་ལ་དྭགས་པ་ཨེ་པེགས་བོ་ཌི་ཁོང་ནི་མ་ནེ་ཁོང་ནི་ང་དང་ཨིན་ཝི་ཊེ་ཤན་མ་ལེབ། ཏེ་ནེ་ང་དང་ཏེ་ཏེའོ་ཅོས་སེ་ཏེ་ནེ་ང་དང་ཡུ་ཁོང་ནི་པད་ང་དང་ཡུ་བོར་ཏུ་བ་ཨིན་ན་ཟུག་ང་དང་མ་ནེ་ཡུ་ཟུག་ཅོ་ན་ཅུག་ཡུ་ཟུག་ཅོ་ནི་བ་ཧ་ན་མང་པོ་ཏང་ང་དང་ལ་དྭགས་པ་ཚང་མ་གོམ་སྐོར་ཤན་ཏེ་འདུག་ག་དང་དེ་རིང་ཨ་ལེ། ཏེ་ནེ་ཏེ་ཕི་ཡ་ཚང་མ་སང་སྔན་ལ་ཏེ་ངས་མི་ནིས་ཊྲི་ཨོཕ་ཧོམ་ངས་ངའི་ཕྱོགས་ནེ་ཞུ་བ་ཨིན་ཀི་ཨི་མི་ཊིང་ཚང་མ་ཁོང་བོད་དེ་ཚང་མ་ལ་དྭགས་སི་སྐལ་ཚང་མ་སེལ་ཅེས་སི་ ཁོང་ནི་ཅི་ག་ཅོ་གོས་སིན་ཨི་ཀ་མགྱོགས་པ། ཏེ་ནེ་ཏེའོ་མན་པ། ང་ཏང་ཨི་ཀ་མི་ཊིང་མང་པོ་སོང་། ད་དག་ས་ང་ཏང་ཨི་ཀ་ཨི་ལ་དྭགས་སི་ནང་ང་ལོ་གཉིས་ཐལ་སོང་། གཉིས་གསུམ་ཐལ་སོང་། ཅང་མ་སོང་། ང་ཏང་ཨི་ནང་ལ་དྭགས་སི་ནང་ལ་དྭགས་པ་ཅི་ང་ཏང་པྲོབ་ལེམ་ཅིག་ཡོད་ནང་མི་མང་ལ་སྐུལ་མ་ཅོས་སེ་ཀུ་ཅོ་བཏང་སེ་དྷར་ན་བཏང་སེ་ཏེའོ་མ་ནེ་ང་ཏང་ལས་ཅིག་ཅིག་མ་གྲུབ་དེ་རིང་ཚག་པ། ངས་དག་ས་ངས་ཟེར་ན་ཀ་ཏོ་ང་ཏང་སྤེ་ར་གཉིས་གསུམ་ཅིག་ཨིན་ནོག་ལེ། ང་ཏང་ཡུ་ཊི་གྲུབ་པ་ནེ་ཕར་ལ་མས་ལ་ཆེན་མོ་ཅིག་ཅིག་ཡོད་པིན། ང་ཏང་ CBIC ལེ། Central Buddhist Institute ཁོང་ལ་རི་ཀོག་ནའིས་སོང་སྟེ་ཏེ་ནེ་སྟིང་ནེ་ཁོང་སར་ཊི་ཕི་ཀེཊ་མེད་པ་ཅིག་ག་སོང་། ཏེ་སྟིང་ནེ་ཁོང་དྷར་ན་དུག་གོས། ཁོང་དྷར་ན་དུག་གོས་ཇུ་ལུས་ཅོས། ཏེ་སྟིང་ནེ་ཁོང་མས་ལ་ཧལ་སོང་། ཏེ་སྟིང་ནེ་ང་ཏང་ཡང་ཅིག་ཅིག་ང་ཏང་ཨ་ནོག་ལེ་རེ་སི་ཌེནཊ་སར་ཊི་ཕི་ཀེཊ། རེ་སི་ཌེནཊ་སར་ཊི་ཕི་ཀེཊ་པོ་ང་ཡ་སྔན་ནེ་ཕར་ལ་ཀུ་ཅོ་བཏང་། ཏེའང་མ་བཏང་ཁོང་ནི། ཏེའོ་མ་བཏང་ཨ་ཁེར་ཀར་ང་ཏང་ཨི་ཀ་ཨེ་པེགས་བོ་ཌི་ཀ་ཐུབ་ཏ་ནེ་ཨི་ཀ་ང་ཏང་ཨི་ཀ་ཀེ་ཌི་ན་ཉིས་ཀེ་ཟ་ཅིག་གི་ནང་ཨི་ཚག་པ་ཡུ་མ་གྲུབ་ན་ཀ་ཏོ་ཨི་ང་ཡ་ཁེར་ཏ་ནང་ཅི་ག་ཀུ་ཅོ་བཏང་ཧྲན་ཏེ་བཏང་ཟེར་པ་གོ་མེན་ནི་ཀ་ཐུབ་ཏ་ནེ་ཨེ་པེགས་བོ་ཌི་ཐུག་ཅེ་ང་ཏང་རེ་སི་ཌེནཊ་སར་ཊི་ཕི་ཀེཊ་ཁོང་ཨོར་ཌར་ཕིངས། དང་ང་ཏང་ཡང་ཀེ་ཌི་ནང་ཅི་ག་ཨེ་པེགས་བོ་ཌི་མི་ཊིང་ཅོས་སེ་ང་ཏང་ཡང་ཟེར་ཀི་ང་ཏང་ཨིན་ན་ཕྲུ་གུ་ཨན་ཨེམ་པློ་ཡིཌ་ཚང་མ་མུ་ལ་ཟིམ་ང་ཏང་ཅི་ག་དགག་སྐྱིལ་དུག་ད་རུང་ཡང་མ་ཕིངས། ཏེ་ཀ་ཨེ་པེགས་བོ་ཌི་ནང་ཀེ་ཌི་ཡང་ཝར་ནིང་བཏང་། ཏེ་ཝར་ནིང་བི་ཀ་དང་ཁོང་ནི་ཤོད་ཟེར་ཀ་ནི་སྤེ་ར་མ་ནེ་ད་རུང་ཡང་ཅང་ཀོན་ཀི་རིཊ་རི་ཛལ་ཅིག་བི་ཡ་མི་རུ་བ། ཏེ་ནེ་ང་ཏང་སྤེ་ར་མ་མང་པོ་ང་ཏང་ལ་དྭགས་ལ་ཨི་ཟུག་ཞིག་ཆེན་སོང་སྟེ་ནོག། ཏེ་ནེ་ང་ཏང་ཇབ་ཀ་ཏུས་པི་ཀ་ང་ཏང་ལ་དྭགས་སི་ནང་ང་ཏང་སི་ཊེཊ་ཧུཌ་ནང་སིགས་ཤེ་ཌུལ་ནང་ང་ཏང་པར་ལི་མེན་ཊ་སི་ཊི་ཨི་ཀ་ཨེག་རི་མེནཊ་སོང་སྟེ་ང་ཏང་འགྲིག། ཏེའོ་འགྲིག་ག་ཅིག་ཏེ་ནེ་ང་ཏང་ཁས་ཀར་བི་ཇེ་པི་ཡ་ཁོང་ང་མ་ཧྲན་ཏེ་ཚེར་ཀ་ཡོང་། ཏེ་ནེ་ཁོང་ནི་ཅི་ཐད་ཟེར་རིན་དུག་ས། ཁས་ཀར་ངེ་ཅང་པང་ཞག་ག་སི་ཅི་ག་ཁོང་ནི་བ་ཟར་རི་གཞུང་ན་ཨེམ་པི་ས་བི་མི་འདྲ་མི་འདྲ་ཟེར། ཁོས་ཁོང་ནི་ཨི་ཟུག་ཟེར་ཀི་ཅི་ག་ངས་ཨོག་སི་ཇན་ཁྱོངས་པིན། འོ་ངས་ཟེར་ར་ཨ་གར་འཇམ་དབྱངས་ཚེ་རིང་རྣམ་རྒྱལ་ལི་ཨོག་སི་ཇན་ཁྱོངས་ཏེ་མི་ཀུན་ལ་བཏང་སྟེ་ཡོད་ན་ཁོས་ཅན་དེ་ཡང་ན་བཏང་སྟེ་ཡོད་ན་ཟེར་ནམ་བཏང་སྤིན་ཁྱོད་རང་། ཏེའོ་མན་ན་ཀ་ཏོ་ང་ཏང་དག་ས་ཙམ་ཞིག་ཡོད་ན་གོ་མེན་ནི་པེ་ནེ་ཀ་ཡོང་ང་ནོག། ཏེ་ནེ་ཏེ་པེ་ནེ་ཚང་མ་ཊེགས་པེ་ཡར་རི་པེ་ནེ་ནོག། ང་ཏང་ཚང་མའི་པེ་ནེ་ནོག། ང་ཏང་པེ་ནེ་ཁྱེར་ཏེ་ནང་དག་ས་ང་ཏང་ཙམ་ཞིག་དག་ས་ང་ཏང་ཨེམ་པི་སབ་ཡ་པྲའིམ་མི་ནིས་ཊར་ན་རེན་དར་མོ་དི་ཏན་ཁ་ཟ་ནོག། ཏེ་ཏན་ཁ་ཚང་མ་ང་ཏང་པབ་ལིག་མ་ནི་ནོག། ང་ཏང་ཊེགས་ཏང་ཀ་ནེ་ནོག། ངས་སྤེག་ན་ངེ་ཅང་ཡུ་ཞུན་གྱི་ང་ཏང་ལ་དྭགས་ལ་མ་ལབ་ཊེགས་ཏང་ཀན་པོ་ཧེ་སབ་ང་ཏང་མི་ཀུན་ལ་ཧ་གོ་ཅིག་ས་ཟེར་ན་དག་ས་ང་ཏང་མ་རུ་ཏི་མ་ལབ་ཀོའི་ཀར་ཅིག་ཉོ་ན་10 ལག་ག་ལེ། 10 ལག་ཡང་ན་3 ལག་པོ་ང་ཏང་ཏེ་ན་གོ་མེན་ལ་ཊེགས་ལ་ཁྱེར་ར་ནོག། ཧ་ཀ་ནེ་ང་ཏང་གན་ལ་ཁྱེར་ར་ནོག། ཇི་ཨེས་ཊི་ཏང་སེ། ཏེ་སྟིང་ནེ་ང་ཏང་ཀར་པོ་ཁྱོངས་སེ་ཨི་ཀ་ཉོས་སེ་རེ་ཇིས་ཊར་ཅོ་ན་ཏེ་ལ་50,000 ཁྱེར་ར་ནོག། 3.5 ལག་ང་ཏང་ཀར་ཅིག་ཏང་ན་གོ་མེན་ནི་ཏེ་ཡང་ན་ཁྱེར་ར་ནོག། ཏེའོ་མན་པ་དག་ས་ང་ཏང་དག་ས་པེ་ཊྲོལ་ཨིན་ནོག། ཌི་ཟལ་ཨིན་ནོག། ཏེ་ཙ་ནེ་དག་ས་ང་ཏང་100 རུ་པེ་ནེ་ཨུ་པར་སོང་སྟེ་དུག། པེ་ཊྲོལ་ནང་ཌི་ཟལ། ཏེ་པེ་ཊྲོལ་ནང་པེ་ཊྲོལ་ལི་ཀ་ནེ་ལི་ཊར་རེ་རེ་ཀ་ནེ་གོ་མེན་ནི་ཊེགས་ཀིར་མོ་8 ནང་ནེ་ཀིར་མོ་60 ཁྱེར་ཏེ་ན་གོ་མེན་ནི་ཊེགས་ཁྱེར་ར་ནོག། ཏེ་ན་ཙོགས་ལ་ཅི་ཅ་ལག་ཞིག་ང་ཏང་མི་ཊུད་ཏང་ཁན་ཅིག་ཅི་ཅ་ལག་ཞིག་ཡོད་ནང་ཏེ་ཚང་མའི་ཀ་ཇི་ཨེས་ཊི་ཏང་སེ་ཊེགས་ཁྱེར་ར་ནོག། ཏེ་ནེ་འཇམ་དབྱངས་ཚེ་རིང་རྣམ་རྒྱལ་ལི་ཏེ་ཨོག་སི་ཇན་པོ་ཁོས་ཁྱོངས་སེ་མན་ཡུ་སར་ཀ་རི་པེ་ནེ་ཨིན་པབ་ལིག་གི་པེ་ནེ་ཨིན་ཏེ་པེ་ནེ་ཡ་ཡུས་ཅོས་ཀྱག། ཏེ་ཁོང་ནི་མ་མེན་ཁན་ཟེར་ཏེན། ཏེ་ཏེའོ་མན་པ། ཏེ་ནེ་ཡང་ཁོང་ནི་ཟེར་ཁ་ཅིག་ཡང་ངའི་བེར་ཉལ་ཏང་ཨིན་ཟེར་ཏེ་ཅི་ག་ཏང་ཨིན་བ་ཟར་ན་སྐོར་ཨིན་ཟེར་མ་མི་འོས་པ་ཟེར་ཏེན་ཁོང་ནི་ཏེའོ། ཏེ་ནེ་ང་ཙོགས་ཤིག་ཨིན་ན་ང་ཁོ་ཟེར་ཀི་ཁ་ཅིག་གི་ཀུར་སི་ཙལ་དུག་ཟེར། ང་ཀུར་སི་ཙལ་ལེ་སུའི་ཀ་ཡོངས། འཇམ་དབྱངས་ཚེ་རིང་གི་རྣམ་རྒྱལ་ལི་ཀ་ཡོངས་ས་ཡ་ཀི་སུའི་ཀ་ཡོངས། ང་མི་ཚེ་གང་པོ་ང་ཀུར་སི་ཀ་དུག་སྤིན། རང་མེ་ནད་རང་ཁྱུ་དི་ཀ་དུག་སྤིན། ཀི་སི་ཀ་མེ་ཧར་བ་ནི་སེ་ང་ཀུར་སི་ཀ་མ་དུག། རང་ཁྱུ་དི་ཀ་དུག་སྤིན་ཀུར་སི་ཀ། ཏེ་ནེ་ཁོང་ནི་ཨི་ཟུག་སྤེ་ར་མི་འདྲ་མི་འདྲ་ཏང་དུག། ཏེ་ནེ་དང་ང་ཏང་ཀ་ཐུབ་ཏན་ལ་སི་ཨི་སི་ཨེ་ཌ་ཝོ་ཀེཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་ཁོང་ནི་ཡུ་མོལ། ཀི་བཀྲ་ཤིས་རྒྱལ་མཚན་སོ་རི། ཀི་ཀ་ཐུབ་ཏན་ཁྱེར་ཏེ་ནང་ནོ་མི་ནེ་ཊེཌ་ཨིན་ཨེལ་བི་ཨེ་པྲེ་སི་ཌེནཊ། མན། ཀ་ཐུབ་ཏན་ནི་ཁོང་ཨི་ལེག་ཤན་ལངས་ཏེ་ཐམ་པིང་མེ་ཇོ་རི་ཊི་བོ་ཧོད་མེ་ཇོ་རི་ཊི་ཀེ་སཱཐ་ཁོང་ཨི་ལེག་ཤན་ན་ཁྲངས་ཏེ་ཁོང་ཨེལ་བི་ཨེ་པྲེ་སི་ཌེནཊ་ཨིན། ཏེ་ནེ་ཀ་ཐུབ་ཏན་ནི་ཙམ་ཞིག་ང་ཏང་ལ་དྭགས་ལ་ལས་ཅོས། ཏེ་ངེ་དང་ལགས་པ་ཚང་མ་མཁྱེན་མཁྱེན་པ་ནོག། 2001 གི་ནང་ང་ཏང་པོ་ལི་ཊི་ཀལ་པར་ཊི་ཚང་མ་ཌི་སོལ་ཅོས་ཏེ་ཨེལ་ཡུ་ཊི་ཨེཕ་ཅོས་ང་ཏང་ལ་དྭགས་ཡུ་ནི་ཡན་ཊེ་རི་ཊོ་རི་ཕྲོན་ཊ། ཏེ་ལ་དྭགས་ཡུ་ནི་ཊེ་རི་ཕ་རོན་ཊ་བོ་ཅོས་ཏེ་ནང་ཚང་མ་ང་ཏང་གཅིག་སྒྲིལ་སོང་སྟེ་ང་ཏང་ཡུ་ཊི་ཕི་ཡ་འཛིང་མོ་བཏང་མཛད། ཏེ་ཙ་ནེ་ཀ་ཐུབ་བསྟན་ནང་ལག་རུ་ཀ་ཚིང་ཁོང་གཉིས་པུ་ར་ཡུ་ཊི་ཨེལ་ཡུ་ཊི་ཨེ་བི་ཀ་དུག་སྟེ་ཁོང་པུ་ར་ཨབ་ན་ཀེ་རི་ཡར་བ་ན་ཡ། ལེ་ཀིན་ཏེ་ན་ལོ་གཅིག་ཡང་མ་ཚོ་ཨ་ཏེ་ཙ་ནེ་ང་ཏང་པོ་ལི་ཊི་ཀལ་པར་ཊི་ཀོང་རེས་ཨིན་འགྲོ། ནེ་ཤ་ནལ་ཀོན་ཕ་རེན་སི་ཨིན་འགྲོ། པི་ཌི་པི་ཨིན་འགྲོ། ཁོང་ནི་ལོ་གཅིག་ཡང་མ་ཚོ་ཁོང་ནི་རང་རང་པོ་ལི་ཊི་ཀལ་པར་ཊི་ཚུགས་རང་དོ་དི་ཁ་སྟས། ཀ་ཐུབ་བསྟན་ཨི་ཟུག་ཞིག་ཨིན། ཀ་ཐུབ་བསྟན་ང་ཏང་ཞུ་ན་ཀ་ཏོ་ཀ་ཐུབ་བསྟན་ང་ཏང་89ནི་ནང་ང་ཏང་ལ་དྭགས་སི་ནང་ཨེ་ཇི་ཊེ་ཤན་ཅོས་ཀྱག། ཀ་ཐུབ་བསྟན་ནང་ཡང་ཏེ་ལི་ཌར་ཚང་མའི་སྐུ་དྲིན་ལ་ང་ཏང་ཤེ་ཌུལ་ཊྲའིབ་ཐོབ། ཁོང་ནི་སྐུ་དྲིན་ཁོང་ནི་མེ་ནད་ཁོང་ནི་ཨེ་ཇི་ཊེ་ཤན་ཅོ་ཅེས་སི་ཀ་ང་ཏང་ལ་དྭགས་ལ་ང་ཏང་ཧིལ་ཀོན་སིལ་ཐོབ། ཨི་ཤེ་ཌུལ་ཊྲའིབ་ཐོབ་ཅེས་སི་ནང་ཧིལ་ཀོན་སིལ་ཐོབ་ཅེས་སི་ནང་ང་ཏང་སྐུ་གཤེགས་པི་རྣམ་རྒྱལ་ཁོང་ང་ཏང་ཨེམ་པི་ང་ལ་མི་ནི་སྟར་རང་བཞུགས་ཏེ་ནོག་གོ་མེན་ཊ་ཨོཕ་ཨིན་ཌི་ཡའི་ནང་ཁོང་ནི་ཀོན་ཊི་བིའུ་ཤན་ནང་མ་དྲག་པོ། ཏེ་ནེ་ང་ཏང་ཀ་ཐུབ་བསྟན་སྐུ་མདུན་ཁོང་མི་ཚེ་གང་པོ་རང་འདོད་མེད་པ། ཁོང་ནི་མི་མང་ལ་ཞབས་ཏོག་ཞུས་སེན་ལ་དྭགས་སི་ཙམ་ཞིག་ང་ཏང་པྲོབ་ལེམ་ཡོད་ཏེ་ཚང་མ་ཧལ་ཅོ་ཅེས་སི་ཀོ་ཤིས་ཅོ་ཁོང་མཛད་དེ་ཀོ་ཤིས་ཅོས་སེ་ཁྱོང་ང་ཁྱོངས་ཏེ་ནོག། ཏེ་ནེ་དང་ང་ཏང་ཨི་ཀ་ཨ་ཁེ་རི་ཀ་ཁོང་པར་ལི་མེན་ཊ་སིཊ་ཨི་ཀ་ཨེམ་པི་ཡོད་ཙ་ནེ་ང་ཏང་ཀ་ཐུབ་བསྟན་ནི་ལ་དྭགས་སི་འདོད་དོན་ཡུ་ཊི་མ་བཏང་ཅི་ཚང་མ་མ་བཏང་པ་སང་ཁོང་ནི་ཨེམ་པི་སིཊ་ཁོ་ན་ཁོང་ནི་ཕངས་ཕངས་ནོག། ང་ཏང་མི་ཀ་ཉེ་ཞང་མི་སལ་ལ་མི་ཐོབ་ཨི་ཟུག་ཨེམ་པི་སིཊ་ཕངས་ཁན། ལ་དྭགས་སི་མི་མང་སི་ཕི་ཡ་ལ་དྭགས་སི་དོན་ནི་ཕི་ཡ་ཏེ་ཕི་ཡ་ཁོང་ནི་ཏེ་ཚང་མ་ཅོས་སེན། ཏེ་ནེ་ང་ཏང་དག་ས་ལ་དྭགས་པ་ཚང་མ་ང་ཏང་ཚང་མ་མ་བསོད་བདེ་ཅན་ཨིན་ནོག། ང་ཏང་ཨི་ཟུག་མི་རང་འདོད་མེད་ཁན་ཅིག་ལ་དྭགས་སི་ཡུལ་ལི་ལ་དྭགས་སི་མི་མང་ལ་ལྟ་བ་བཟང་པོ་ཡོད་ཁན་ནི་ལི་ཌར་ཅིག་ང་ཏང་ལ་དྭགས་ལ་ཡོད་ཨིན་ནོག། ཏེ་ནེ་ངས་ཨིན་ན་ཅི་གཞོན་སྐྱེས་ལ་དྭགས་པ་ཚང་མས་ང་ཏང་ཀ་ཐུབ་བསྟན་ལ་ཕྱག་སེན་ཏེ་ཅོས་ཏེ་ཁོང་ནི་ཙམ་ཞིག་ང་ཏང་ལ་དྭགས་སི་དོན་ནི་ཕི་ཡ་ང་ཏང་ཅི་ག་ཅོན་ཏེ་ཚང་མ་ང་ཏང་ཅོ་དགོས་ཤེས་ནོག། ཁོང་ང་སཔོར་ཊ་ཅོ་དགོས་ཤེས་ནོག། ང་ཏང་ཚང་མ་གཅིག་སྒྲིལ་སོང་སྟེ་ང་ཏང་ཙམ་ཞིག་དོན་ཏེ་ཚང་མ་སྒྲུབ་ཅེས་སི་ཅི་ག་ཅོ་དགོས་ཤེས་ནོག། ཏེ་ནེ་ཏེའོ་ངས་ཨེག་ཛམ་པལ་ཅིག་ངས་དག་ས་ངས་ཡུ་ཞིན། དག་ས་ང་ཏང་རི་སེན་ལི་པར་ལི་མེན་ཊ་ནང་ཨེམ་ཨེལ་ཨེ་ཨི་ལེག་ཤན་སི་ཊེཊ་13 14འི་ནང་སོང་ང་། ཏེ་སི་ཊེཊ་13 14འི་ནང་ཨི་ལེག་ཤན་བི་ནང་བི་ཇེ་པི་ཀོ་ཀིད་ནི་ཏ་ར་བུ་རི་ཏ་ར་ཧར་ཧུ་ཝ་ལེ། ཏེ་ཧར་ཆ་ཅེས་པེ་ཀ་ང་ཏང་མི་མང་ལ་ཡུ་ཧ་གོས་ཀི་མི་མང་སི་ལ་ཀ་ཙམ་ཞིག་ཏ་ཀ་ཡོད་ཀྱག། བི་ཇེ་པི་ཏེ་ཀ་ཧ་ར་ཡི་སོང་ཕ་ཊ་ཕ་ཊ་ཁོང་ནི་ང་ཏང་ལོ་གཅིག་ནང་ཐལ་སོང་སྟེ་ཡོད་པིན། ལ་དྭགས་རྒྱ་གར་གང་པེ་ཨི་ཀི་སཱན་ང་ཏང་ཅི་ཟེར་ནོག་ད་ཞིང་པ་པ་ཚང་མས་ཁོང་ནི་ལོ་གཅིག་ཐལ་ན་ཡང་པོ་ཁོང་ནི་སི་ཊྲ་གལ་ཅོན་ཡོད་པིན་གི་ཀ་ནུན་རྩོག་པོ་གསུམ་བླེག་ལོ་ཏེ་ད་ཀ་ནུན་པོ་འཐེན་དགོས་སིན་ཟེར་ཏེ། ཁོང་སྟབས་ཨ་ན་ཧ་ར་ཡི་སོང་པ་ཕ་ཊ་ཕ་ཊ་ཁོང་ནི་ཏེ་ཀ་ནུན་པོའང་ལོག་སྟེ་ནན་མོ་དི་གོ་མེན་ནི། ཏེ་ཀ་ཧ་ར་ཡི་སོང་པ་ང་ཏང་པེ་ཊྲོལ་ནང་ཌི་ཟལ་ཡང་ཨེག་དམ་ཁོང་ནི་ཀིར་མོར་10་10་ཀམ་ཅོས། པབ་ལིག་ག་ཙམ་ཞིག་ཏ་ཀ་ཡོད་ཏེ་ང་ཏང་པབ་ལིག་ག་ཧ་གོ་དགོས། པབ་ལིག་ང་ཏང་མི་མང་ཚང་མས་རང་འདོད་མེད་པ་ཆང་ཆུང་ནི་ཅི་གེ་མེད་པ་ང་ཏང་ཡོང་ཅེས་ཅན་ནི་ལ་དྭགས་སི་ཕི་ཡ་སྐྱོང་ཅེས་སི་ཕི་ཡ་ང་ཏང་ཚང་མ་གཅིག་སྒྲིལ་སོང་སྟེ་ཀ་ཐུབ་བསྟན་ནི་ཕྱག་བརྟན་པོ་ཅོ་དགོས་སེ་ནོག། ཚང་མས་ང་ཏང་སི་ཊྲ་གལ་ཅོས་སེ་མ་ནེ་ང་ཏང་ཤིགས་ཤེ་ཌུལ་ནང་ཡང་ཏེ་ཟུག་ང་ཏང་མང་པོ་ཐོབ་ཅེས་མ་ནོག་ཡ་སི་ཊེ་ཊ་ཧུཌ་ཅི་ཨིན་ནང་ཏེ་ང་ཏང་ཚང་མ་ལོག་སྟེ་ང་ཏང་སི་ཊྲ་གལ་ཅོ་ག་ཟ་ཏེ་ཐུགས་རྗེ་ཆེ། ཚང་མ་འདི་ག་ཙ་པིག་འགྲེལ་པ་རྒྱབ་ཡིན་ལེ། ཀ་ལེ་མོལ་ཁན་ནང་བཞིན་ལ། དེ་རིང་ངི་པེ་རེས་ཀོན་ཕ་རེནས་ཅོ་ས་སི་རྒྱུ་མཚན་ཁོ་རང་མ་ཚེར་ཀ་མཉམ་པོ་ཉེ་ཞ་ཨི་ཀ་ང་ཞ་བོ་ཏེ་ཨིན་ནོག། ཊའིམ་ཕིངས་སེ་སྐྱོད་ཅེས་པོ་མི་ཌི་ཡ་པ་ལྷན་རྒྱས་ཚང་མ་ལ་མ་ན་ཨམ་ཨ་དམི་པར་ཊི་ཕྱོགས་ནེ་སྙིང་ནེ་ཐུགས་རྗེ་ཆེ། ད་དེ་རིང་མ་ན་དངོས་གནས་དྲང་ནེ་ཚེར་ཀ་ནེ་མཉམ་པོ་ང་ཞ་ཨི་པེ་རེས་ཀོན་ཕ་རེནས་པོ་མི་ཅོ་ཀ་མེད་སོང་ཡ་ལེ། ང་ཏང་ཚང་མ་རྒྱུས་ཨིན་ནོག། ལོ་གཉིས་གསུམ་ནེ་ཕར་ལ་ཏ་ལ་ཅོན་ཅིག་མགོ་སྐོར་ཅོན་ཅིག་ང་ཏང་རུ་ལིང་གོ་སར་ཀར་དག་ས་ང་ཏང་བི་ཇེ་པི་ཡོད་དེ་ནོག། ཁོང་ང་ཏང་ཏ་ལ་ཅོན་ཅིག་མ་ན་མགོ་སྐོར་ཅོན་ཅིག་མི་འུན་མ་ན་གུམ་རེང་བཏང་ཅིག་ང་ཏང་ཕུ་ཏེ་དག་ས་ང་ཏང་ཀ་ལེ་མོལ་མོལ་ཙོགས་ལ། ཏེ་ནེ་གོ་མ་རང་ཏང་ང་ཏང་ཁོང་མ་ན་མེ་ནི་ཕེས་ཊོ་ཁུ་རི་ཀ་སིགས་ཤེ་ཌུལ་བོར་སྤིན། བོར་རེ་ཡོད་པིན་མེད་པིན་ང་ཏང་ཚང་མ་རྒྱུས་ཨིན་ནོག། ད་ཏེ་མེ་ནི་ཕེས་ཊོའི་ནང་བཞིན་ཡང་ན་ནི་སིགས་ཤེ་ཌུལ་ལི་ཀ་སིགས་ཤེ་ཌུལ་ལི་ང་ཏང་སྤེ་ར་བིང་ཙ་ན་ལ་དྭགས་སི་ནང་དོན་རྩ་བིང་ཙ་ན་ཡང་ཁོང་སིགས་ཤེ་ཌུལ་པ་ལ་ཞིག་ཁྱོང་བ་མེ་ན་ཞིག་ཁྱོང་བ་ཡེ་ཁྱོང་བ་བོ་ཁྱོང་བ་ཏེ་ཅིག་ཡང་ཌའི་ཝར་ཅོས་ལེ་ཡང་ཡུ་ནའིཊ་ཆགས། ད་སི་ཊུ་ཌེནཊ་གུན་དགུན་ནི་དཀྱིལ་ལ་དགུན་གྲང་དཀྱིལ་ལ་ང་ཏང་སི་ཊུ་ཌེནཊ་གུན་འདི་ཀ་དྷར་ན་ཅོས་ལེ། ཡ་ཏེ་ནེ་སོ་ཤལ་མི་ཌི་ཡ་ཀ་ཉན་ཁན་གུན་ཚང་མས་ ཉན་ཁན་གུན་ནི་སིགས་ཤེ་ཌུལ་དགོས་པག་ཟེར་ཁན་པོ་ཐག་བཅད་དེ་ཨིན་པིན། མ་ན་ཌི་བེཊ་ཌེ་ལི་བ་རེ་ཤན་ཌིས་ཀ་ཤན་ཀ་ཟུག་ཞིག་ཨིན་ནང་པི་ལེཊ་ཕོརམ་མ་མང་པོའི་ཀ་ཌིས་ཀ་ཤན་ཅོས་སེ་དོ་བབས་སེ་ཨིན་པིན། ང་ཏང་སིགས་ཤེ་ཌུལ་དགོས་སག་ཟེར་ཁན་པོ། ད་དེ་ཀ་ན་སི་ཊུ་ཌེནཊ་གུན་དེ་ནོ་ནོ་ཁ་ཅིག་བི་ཇེ་པི་ཡང་ཁེས་ལེ། ཡ་ལེ་སོ་ཤལ་མི་ཌི་ཡ་ཀ་འབྲི་ཁན་ཁ་ཅིག་ཟངས་དཀར་ལ་སྤོས་ཏེ་ཡང་། ཡ་ལེ་མ་ན་འོ་ཟུག་གི་ཊོར་ཅར་ཅོ་ཨིན་ཅིག་གི་ཏ་ལ་ཅོ་ཨིན་ཅིག་གི་ཡུ་ནའི་ཊི་ཆགས། དོ་གོ་མ་སིགས་ཤེ་ཌུལ་ང་ཏང་ལེ་མང་ཁྱ་བིང་སེན་མིན། དེ་ཀ་ན་ང་ཏང་ད་དང་དེ་རིང་ང་ཏང་ཀར་གིལ་མེད་པ་མེད་ཐབས་མེད་པ་ནོག། ང་ཏང་ཚང་མ་རྒྱུས་ཨིན་ནོག། ལ་དྭགས་ཡུ་ཊི་སོང་བ་ལེ་ནང་ཀར་གིལ་མེད་ཁན་པོ་ཀ་ཐུག་ས་གུན་ལ་ཁྱེར་ནེ་ནོག། ཁེ་མོ་ཟ་མོ་གུན་ལ་ཁྱེར་ནེ་ནོག། ཕྱི་མི་ཚུང་ཙེ་ཁྱེར་ནེ་ནོག། ལེ་ནང་ཀར་གིལ་ཉིས་ཀ་ང་ཏང་ཅིག་ཅོས་སེ་མེ་ནེ་གཞུང་ང་མིན་པས་སོང་ཟེར་ཁན་པོ་ཨ་མིད་ཤ་ཁོ་རང་མོལས། ཀར་གིལ་ཝ་ལེ་ཀ་ང་ཨ་ཟེར། དེ་ཞག་ང་ཏང་ཨི་ལེག་ཤན་པ་སང་སྔར་ལ་ང་ཏང་ཨེ་པེགས་བོ་ཌི་བོས་པིན། བོས་པ་སང་ན་ཀར་གིལ་ཝ་ལེ་ཀ་ང་ཟེར་པ་ཡང་སམ་བ་ས་འདི་ཀ་ཡོང་སེ་ན་ཀར་གིལ་ཝ་ལེ་ཟེར་པ་ད་ནི་ཀར་གིལ་ལ་ཊི་ཅར་ཌའི་ལོག་ཤུ་རུ་སོང་པ་སང་ན་ཁོང་གི་ཌི་མཱནཌ་པོ་ཨིན་མིན་མང་ཁྱ་སི་ཊེཊ་ཧུཌ་དུག་པིན། ང་ལེ་པེ་ཌི་མཱནཌ་པོ་དུག་པིན། སིགས་ཤེ་ཌུལ་ཉིས་ཀ་ཀམ་པྲོ་མའིས་ཅོས་སེ་ལེ་ཨེ་པེགས་བོ་ཌི་ནང་ཀར་གིལ་ལི་ཀེ་ཌི་ཨེ་ཉིས་ཀ་དེ་ནེ་སིགས་ཅི་ལོ་ང་ཏང་སི་ཊེཊ་ཧུཌ་པོ་མ་ཁག་ཅན་དུག་ཟེར་པ་སང་ན་ཉིས་ཀ་ཡུ་ནའི་ཊི་སོང་སེ་ཡུ་ནའི་ཊི་ཆ་ཆ་ལ་ཅང་ནོར་སྐྱལ་མེད་ཀྱག་པ། ཡུ་ནའི་ཊི་སོང་སེ་སི་ཊེཊ་ཧུཌ་ནང་གཅིག། སིགས་ཤེ་ཌུལ་ནང་གཉིས། ཨེམ་པི་སིཊ་གཉིས་ནང་གསུམ། རི་ཀྲུཊ་མེནཊ་པོ་ལི་སི་ནང་བཞི་ཁོང་ཌི་མཱནཌ་བོས། ད་དག་ས་མ་ན་ཨི་ཙམ་ཏ་ལ་ཅོ་རུག་པ་ལེ། ཨི་ཙམ་ཏ་ལ་ཅོ་རུག་པ་ད་དེའང་ཡང་པད་ཕུག་བཏང་སེ་དེའང་ཡང་ཏ་ལ་ཅོ་སེ་ཡུ་ནའི་ཊི་ཆགས་ཏར་བེར་མ་ཨན་ཕོར་ཅུ་ནེཊ་དུག་ལེ། མ་ཨན་ཕོར་ཅུ་ནེཊ་དུག། ང་ཏང་ལོ་ཀེལ་ཅིག་ཅོ་སེ་ང་ཏི་ཨེམ་པི་ལེ་ཨིན་ཁོང་མ་ན་ཡོན་ཏན་ཅན་ཇོ་ཤན་ད་པར་ལི་མེནཊ་ཅིག་ཅིག་སྒུལ་ཁན་ཨིན་མོལས་ཁོང་ལེ། ད་འདི་ཀ་པར་ལི་མེནཊ་ཅིག་ཅིག་སྒུལ་ལང་ག་རེ་ད། ད་སྒུལ་ཐོ་ནོག་པ་ལེ། ད་ང་ཏང་སི་ཊེཊ་ཧུཌ་དགོས་དོམ་དུག་ཟེར། སིགས་ཤེ་ཌུལ་དགོས་དོམ་དུག་ཟེར། གའོ་མ་ན་ལར་ཇར་ང་ཏི་ཀ་མན་ཨི་ཤུ་ཉེ་རེ་ནང་ཨི་ཉིས་ཀ་ཨིན་ནོག། ང་ཏང་ཨི་ཉིས་ཀའི་ཀ་ད་མ་ན་ཅང་ཟེར་དགོས་མེད་པ་ཀམ་སེ་ཀམ་པར་ལི་མེནཊ་ནང་ད་ཀུ་ཅེག་བཏང་པ་ཁོ་དུག་པ་ལེ། ཟེར་ཆ་སེ་དུག་པ་མར་ད་ཀ་ཟུག་ཤིག་མ་མོལ་བ་ཨིན། དེ་རིང་ང་ཏང་ཨེམ་པི་ང་ཏི་ཀ་ན་ལྡམ་སེ་ནོག་པ་ལེ། ང་ཏང་དེ་ཞག་ཨ་ཤ་རབ་ཨ་ལི་སྐུ་མདུན་ཨིན་མོལས། ཨེམ་པི་ང་ཏང་ལྡམ་སེ་ནོག་པ། ཁོང་ལྡམ་སེ་མི་ནོག་པ། མོལ་དགོས་པ་ང་ཏི་ཨི་ན་ང་ག་ཙམ་ཅིག་ཨི་ཤུ་ཡོད། དེའོ་མེན་པ་ལ་ང་ཏང་དག་ས་ང་ཏང་ཀའུན་སིལ་ལི་ཀ་ནོག། ད་ཁོང་གཉིས་སི་ཀ་ང་ཏང་ལོ་ཀེལ་ལྟ་སྟེ་ནོག་ཡ་ལེ། ཨེམ་པི་ནང་སི་སི་ཨེམ་ཨེལ་ཨེ་ཨེམ་ཨེལ་ཨེ་ང་ཏང་ཡུ་ཊི་ཐོབ་པ་སང་དེ་ཚང་མ་ཌི་ཛོལ་སོང་བ་ཡོད་མེད་པི་ཁོང་གཉིས་ཀའི་ཀ་ལོ་ཀེལ་ལྟ་སྟེ་ནོག། ད་ཁོང་གཉིས་ཀ་གོའི་ཊི་བི་ནང་སྐྱེ་སྲུང་ང་བ་དར་བི་དར་སྟན་ནི་དུག་ལེ། དང་དེ་རིང་ཀ་ཐུག་ས་ལ་ཅི་དགོས་དོམ་ཡོད། ཅི་དགོས་དོམ་ཡོད། ཉེ་རང་མི་ཚེ་ལ་དྭགས་སི་ཕི་ཡ་མེ་ན་ཅོ་ཆ་དེ་ཅི་དགོས་དོམ་ཡོད་ལེ། ཅི་དུག་ག་རེ་ཁོའི་ལ་པྲོ་པར་ཊི་ཅི་དུག། ད་ཁོང་ཨི་ཙམ་ཅིག་མ་ན་ཚ་ན་ཁུ་རེ་རྒ་སེ་ཧྲ་ག་རེ་ཀྲུང་གུར་ཆ་ནང་ང་ཏང་ལོ་80་པ་སང་མཐོན་པོ་སོང་སེ་ནོག། ལ་དྭགས་པོ་ཡུ་ནའི་ཊི་སོང་ཞིག་བསམ་སེ་ཁོང་མེ་ན་ཅོ་སེ་ནོག་པ་ལེ། མེ་ན་ཁོང་ཨང་ཁྲ་ཀྲུ་གུ་མེད་ད། ཁོང་ཨང་མ་ཟེར་ཟེར་ཁན་མེད་ད། ལ་དྭགས་སི་ཚ་ན་ཡོང་སེ་ཞིང་གཤེགས་རྒྱལ་སྲས་བ་ཀུ་ལ་རིན་པོ་ཆེ་སྟིང་ན་ཀ་ཐུག་ས་ནི་མེ་ན་ཅོ་སེ་ཨིན་ནོག་པ་ལེ། ཅོས་པ་སང་ན་ད་གང་ས་ན་ད་མ་ན་ཨེ་པེགས་བོ་ཌི་ཐེན་དགོས་ཤ་ནོག། ཨེལ་བི་ཨེ་ཀ་ན་ནུར་དགོས་ཤ་ནོག། མ་ནི་ཅི་རིང་མོ་ལེ་ལེ། ད་ང་ཏང་ཚང་མ་ཡུ་ནའི་ཊི་སོང་སེ་མེ་ནེ་ཉེ་ཞ་མོ་ལ་ང་ཏི་ནང་ཅིག་ཡང་འགྲུལ་བ། ཨ་བ་ཨ་མ་ཕྲུ་གུ་ཚང་མ་ཡུ་ནའི་ཊི་སོང་སེ་ང་ཏང་མེ་ནེ་ནང་ཅིག་ཡང་འགྲུལ་ཆ་མེ་ནོག་པ། དེ་ཕི་ཡ་ཡ་ན་ཁོང་ཐག་རིང་པོ་ཕུག་ལ་ལྟ་ཉན་པ་མི་ནུག་ལེ། ཡལ་ཆ་དུག་ལ་དྭགས་དངོས་གནས་དྲང་ནས་ཡལ་ཆ་དུག་ལེ། མ་ན་གྲའུནཌ་རི་ཡ་ལི་ཊི་ལྟོས། དག་ས་ང་ཏང་སིགས་ཤེ་ཌུལ་ང་ཏང་སེབ་གར་ཅིག་མེད་ན་རྐྱང་ཆུ་ཐང་ཡལ་ཆ་དུག་མོ་ལེ་ནོག་ད་ལེ། ཏང་སེ་ནོག་ལེ། ཨ་ད་ནི་ལ་ཆུ་ཨ་ད་ནི་ཀོ་དེ་དེ་ཡ་ལེ། 6་བི་ལི་ཡན། ད་དོ་ཀར་བོན་ནིའུ་ཊྲལ་ཅོ་ཟེར་ནོག། ཀར་བོན་ནིའུ་ཊྲལ་ཅོ་ན་ཨེར་པོར་ཊི་ཧ་ལ་ཟིག་སང་ད། ཡ་ན་ཉི་མ་ཕོག་ཆ་མི་ནུག་ཟེར་ནོག། མ་ན་ང་ཅག་སྒོ་ཅག་ཚོ་ན་ང་ཅག་མི་འདེགས་ཚོ་རེ་འགྲོ་ཨ་མ་ནི་ཅབ་སོ་མ་ཡོང་ས་ན་སྤེ་ར་དེན་ཤེས་མི་ཤེས་ཆེད་འགྲོ་གྲའུནཌ་རི་ཡ་ལི་ཊི་ང་ཅག་མང་ཁྱ་མཐོང་འདུག་ད་ལེ། ཡ་ལེ་ད་འདི་ང་ཏང་སིགས་ཤེ་ཌུལ་ནང་སི་ཊེཊ་ཧུཌ་པོ་ཁོ་རང་ཨི་ཤུ་ཆེན་མོ་སོང་བ་ཕུགས་སི་སྤེ་ར་ཡ་ན་ཁོང་ཕུགས་སི་སྤེ་ར་ཉན་པ་མི་ནུག། ཡ་ན་དུན་གང་ན་སྤེ་ར་ཅོ་ཉན་མི་ནུག་དང་དེ་ལེ། ཡ་ད་ང་ཏང་ཨན་ཨེམ་པློའིཌ་ལ་གཟིགས་ཉེ་རང་ལེ། ཙམ་ཙིག་གཟིགས་པ་རིག་ཊོར་ཅར་ཆ་རུག་ད་ལེ། ཨན་ཨེམ་པློའིཌ་ངུ་ལ་ལོ་བ་ལོ་གྲེ་ཇུ་ཨེ་ཤན་ཨེམ་ཨེ་མིན་ད་མིན་ད་ཌིག་རི་ཁུར་ཡོང་ས་ན་ཡ་དེ་ཡང་ང་ཏང་རྒྱ་གར་ཚུན་ཚང་སྟག་ཆ་རུག་ལེ། ཡ་ལེ་ང་ཏང་ཇོབ་ཨ་ཟུག་ཅོས་ལོ་ད་མ་ན་ཟླ་གཅིག་ཡིན་ནའང་ཅོས་ལོ་དང་ཅི་ང་ཏང་ཟླ་གཅིག་ཐལ་སོང་ད། 6000་ཅི་ལོ་771། ད་རུང་71་པོ་ཅི་ཡིན་ལེ། འོར་ཟུག་ཕིང་ཅིན་ཅི་ཡ་ཕིང་ས་ད་རུང་ལེ། སོང་པ་སང་ཡ་ད་ནི་ཙོགས་ལ་ང་ཏང་ཌེ་ལི་ཝེ་ཇར་ངུ་ལ་ལྟོས་ལེ། ཙམ་ཙིག་སྡུག་བསྔལ་མི་རུག་ལེ། མ་ན་གྲའུནཌ་ནི་ཀ་ནི་གྲའུནཌ་ནི་ཨ་ཟུག་ཟེར་རེ་ནེ་ལེ། ཙམ་ཙིག་སྡུག་བསྔལ་འདུག་ད་ཌེ་ལི་ཝེ་ཇར་ངུ་ལ་ལེ། 7000 ནི་ཕི་ཡ་དག་ས་ཚག་པའི་ལོ་ 15 20 འདུག་སེ་ད་རུང་ཡང་ཁོང་སྡིག་པ་རེ་ཀུན་ཏེ་ནེ་ཀ་བོར་ན་ཡ་ད་མར་ཆ་བྲེ་ལ་ཡང་ཆོད་ཟེར་ནོག་ལོ། དོ་ང་ཏང་ལྟ་ཆ་ནོག། ཡ་ད་ན་ཙོགས་ལ་ང་ཏང་ཁྲི་ཀེ་དར་ལ་བི་ཛི་ནེས་ལ་ཐོག་སྟེ་ང་ཁྲི་ཀེ་དར་ཆང་ཆུང་ཅིག་ཡིན་ལེ། པེ་ནེ་མ་ན་ཡོད་ཡོད་ཙུག་ལོ་ལྟ་ཙ་ནེ་མེད་ཙུག་ལོ། པེ་ནེ་ཡོད་ཙུག་ལོ་ཟེར་འདུག་ཉེ་རང་ལེ། འདུག་མི་འདུག་ག་རང་ལེ། བི་ཨེ་ཌི་བི་ན་ང་མ་ན་ལོ་གཉིས་སོང་པེ་ནེ་མ་ཐོབ་པ་ལེ། དེ་ན་ཙོགས་ལ་ཁྲི་ཀེ་དར་ཚང་མ་ཁོ་རང་གཅིག་པོ་འདུག་སེ་ནང་ངུ་རུག་ལེ། འཛོམས་ཟེར་ནི་ངུ་ཆ་སི་དབང་ཆ་བཏང་མི་ནུག་ལེ། ཟེར་ཆ་སི་དབང་ཆ་བཏང་མི་ནུག་ཉེ་རང་ལེ། ད་མ་ན་ངུ་ནང་ད་ང་ཏང་ཟེར་ནང་ཁྱེ་རི་ཨ་བན་ཆོད་ཁྱེ་རང་ཟངས་དཀར་ལ་སྤོས་ཏེ་ཁྱེ་རང་ཨ་སྤོས་ཏེ་ཁྱེ་རི་དུ་ཆོད་ཏེ་ཚོ་མ་ན་འདུག་མི་ནུག་ལེ་ཌེ་མོ་ཀྲེ་སི་མ་ན། སོང་པ་དང་ཨི་ཚང་མ་ང་ཅག་ཨི་དིང་པེ་རེས་ཀོན་ཕ་རེནས་མི་ཆོག་ཁ་མེད་སོང་སེ་ཨི་ཚང་མ་ང་ཏང་ལྡུམ་སེ་ལྡུམ་སེ་ང་ཏང་དག་ས་ད་ཨེ་པེགས་བོ་ཌི་ནང་ཀི་ཌི་ཀ་ང་ཏང་རེ་བ་ཡིན་ནོག། ཁོང་ང་ཏང་དེ་རིང་ཏ་རིག་ག་ང་ཏང་ཨེ་པིལ་ཅིག་ཅོས་སེ་ནོག། མི་ངོ་ལ་ཞུ་ཡིག་ཕུལ་ལེ་ནོག། ཀོ་པ་རེཊ་ཅོས་ཟེར་རེ། དེ་ཞག་ག་དེ་རིང་ཏ་རིག་གི་ཞག་ག་ང་ཅག་ཕྱོགས་ནང་ཞུ་བ་ཡིན་ཚང་མ་ཧ་ལ་ལེ། ཀི་བན་ཅོ་ཅས། དེ་ཞག་ང་ཏང་མ་ན་ཀ་ན་མེད་མ་ན་ང་ཏང་མོ་གོལ་ཞི་བའི་ཐོག་ན་མོ་གོལ་པོ་ང་ཏང་དེ་ན་ཏ་རིག་ག་ཡིན་ཀྱག། སོང་པ་སང་དེ་ཞག་ག་ན་མེད། དེ་རིང་ཏ་རིག་གི་ཞག་མི་ཚང་མ་ལོག་སེ་ཀོ་པ་རེཊ་ཛད་ཛད། ནང་ཨ་རམ་ཅོས་སེ་བཞུགས་ས་ཛད། ཚེར་ཀ་ཅོ་ཛད། ཁོང་ཁྲོ་ཅོ་ཛད། དེ་ནེ་དེ་ན་མི་ནེ་ང་ཏང་ཅ་ར་མེད་ཁན་ང་ཏང་བབས་སེ་ནོག། སོང་པ་སང་དེ་རིང་ཏ་རིག་ག་དོ་ཅོ་ཅས་ནང་དེ་ནེ་ཡང་ཞུ་བ་ཅིག་ཅིག་ལེ། དག་ས་ང་ཏང་རང་རང་རྒྱུ་དེ་དཔེར་ན་ད་ང་ཏང་ང་མཐོང་ལེ། ལྡིང་བི་རི་ཀ་ཕུན་ཚོགས་ལ་དྭགས་ཀྱིས་མ་ལྡེ་མོ་མོ་འདུག་ལེ། ལེ་ན་གཅིག་སྒྲིལ་ལི་ཀ་ལྷུག་ཁོང་ཨ་ཟུག་ཅོ་འདུག་ལེ། ལེ་ན་ཀར་གིལ་གཅིག་སྒྲིལ་ལི་ཀ་ཁོ་ཁུ་རི་ཧི་སབ་ན་ཨར་ཊིསྚ་ཧི་སབ་ན་ཨི་ཙམ་བརྩོན་འགྲུས་ཆ་རུག། ཨིན་ནང་ཁོང་ཨ་མ་ན་ཐུགས་རྗེ་ཆེ། ཏེའོ་ཚེར་ཀ་ཡོང་བ་རག་པ་ལེ། དག་ས་ལི་ཌར་བུ་ཟུར་ཁ་ཅིག་ཡང་མ་ན་མདུན་ལ་བིང་ང་མི་ནུག་ལེ། མ་ན་ཧེ་རན་འདུག་མ་ན་དཀོན་མཆོག་ལེ། རཱཇ་ནི་ཏི་ཨི་ཙམ་ལོ་མང་པོ་ཁོང་ཨིན་ཇོའི་ཅོས་ཨིན་མིན། ཨིན་ནང་ད་ཏེ་ལ་དྭགས་ལ་མེ་འབར་བི་ཀ་ལ་དྭགས་ལ་ཨི་ཙམ་ཧ་ལར་ཙོག་པོ་ཆེ་ཀ་ཁོང་ཡང་བིང་ཟེར་རེ་ང་ཅག་མ་ན་ཞུ་བ་ཕུལ་ལེན་ཚང་མ་ཅིག་ཅིག་སོང་ཟེར་མི་ནི་མ་ན་ཏན་ཏན་ལ་ང་ཏང་དོན་འགྲུབ་ཆ་མི་ནོག། དེ་ཕི་ཨམ་ཨ་མི་ཅོ་པར་ཊི་ཕྱོགས་ན་ཨ་ནི་ཚང་མ་ཅིག་སྒྲིལ་སྐྱོད་དེ་ལེ་མ་ཟེར་ཀར་གིལ་མ་ཟེར་ཕྱི་པ་མ་ཟེར་ནང་པ་མ་ཟེར་ང་ཏང་ཚང་མ་རྒྱན་ལ་བིང་སེ་ཨི་ང་ཏང་འདོད་དོན་ང་ཏང་བཞིའུ་སི་ཊེཊ་ཧུཌ་ནང་གཅིག། སིགས་ཤེ་ཌུལ་ནང་གཉིས། ཨེམ་པི་སིཊ་གཉིས་ནང་གསུམ། དེ་ནེ་རི་ཀྲུཊ་མེནཊ་པོ་ལི་སི་ང་ཏང་མ་ཡག་ཐག་ཆོད་ནང་དེ་ནེ་ས་ཆ་སྐྱོབ་ཆ་ནང་དེ་ཚང་མ་ང་ཏང་ད་སིགས་ཤེ་ཌུལ་ནང་ཀོ་ཡོང་ཆ་ནོག། ཀོན་སི་ཊི་ཊུ་ཤན་སེཕ་གཱཌ་དེ་ཚང་མ་ང་ཏང་དགོས་ཤ་འདུག། དེ་ཕི་གཅིག་སྒྲིལ་སྐྱོད་ད་ད་དེའུ་མེན་པ། ཁོང་ཏང་ཨེམ་པི་ནང་སི་སི་ཚ་ན་ཕོག་སེ་ནོག། ཁོང་ངིས་ཀི་ཀ་ཅིག་ཅིག་ཀ་ལེ་ནོག། ཁོང་ངིས་ཀི་ཀ་རེ་བེག་ང་ཏང་ཕུལ་ལེ་ནོག། དེ་ཕི་ཉིན་ཏང་ད་གྲའུན་ནི་ཀ་བབས་སེ་མ་ན་ཨི་ཀ་ན་ང་ཏང་ཁོང་ཀོ་ཤན་ཏི་ན་འགྲིག་སེ་ནོག། མ་ན་ང་ཟེར་དེ་ཞག་ང་ཏང་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལ་ང་ཏང་མི་ནིས་ཊར་མ་ཐོབ་ཅི་ནང་མ་ཐོབ་པ། ད་ཡང་ཅི་ཡ་ཆ་ལེ་མོ་ལ། ད་ཅི་ཡ་ཆ་ཀི་ཨེམ་པི་ཀ་ན་བིང་སེ་སོང་མི་ཟེར་ཟེར་བ་ལེ། མི་ནིས་ཊར་ནི་ཐོབ་མ་ཐོབ། ད་ཨེམ་པི་ཀ་ན་ཡལ་ཆ་མེ་ནོག། ཉེ་རི་སིཊ་ཡལ་ཆ་མེ་ནོག། ཐག་ཆད་དེ་དོ་ང་ཏང་ཚང་མ་མཁྱེན་མཁྱེན་པ་ནོག། ད་པར་ལི་མེན་ནང་སོང་སེ་ཉེ་རང་དེ་ཞག་ཆིག་ཆིག་ཟུལ་བ་ཐོག་ལ་ད་ཆིག་ཆིག་མ་ཟུལ་དང་མ་ན་མདུན་པི་ཀ་སོང་སེ་ཙ་ཅིག་ཟེར་རང་ལེ། རེ་ཟོ་ལུ་ཤན་ང་ཏང་པཱས་ཅོས་སང་ལེ། ཀའུན་སིལ་ལེ་ཝེལ་ཀ་རེ་ཟོ་ལུ་ཤན་པཱས་ཅོས། ཨེམ་པི་ལེ་ཝེལ་ཀ་ཨ་ཀ་ཀུ་ཅོ་ས་ལ་ཛད། དེ་ནེ་ཚང་མ་ཁྲིད་དེ་ཇུ་ག་ཛད། དེ་ནེ་ཀ་ཐུག་སྟན་ངུ་ནི་མ་ན་ཁོ་རང་མ་ན་ང་ཏང་ཁོང་ཨའི་ཌི་ཡོ་ལོ་ཇི་ངུན་མ་ཌའི་ཝརཊ་ཅོ་མ་མཛད། ཅིག་སྒྲིལ་ཅག་མ་མཛད། སོང་པ་སང་དེ་ན་ང་ཞེ་ཨམ་ཨ་མི་པར་ཊི་ཕྱོགས་ན་ཞུ་བ་ཡིན་ལེ།